မြန်မာနှဝချန်နယ်ကိုအစဉ်တစိုက်အားပေးနားဆင်နေကြတော့ပရိသတ်တွေအားလုံးပဲမင်္ဂလာပါရှင်။ကျမတို့ရဲ့ channel လေးကနေပြီးတော့ပရလောကနဲ့ခမည်းရဇလံကောင်းလေးတွေကိုနေ့စဉ်ရွေးချယ်တင်ဆက်ပေးနေပါတယ်။ဒီကနေ့မှာလည်းပရိသတ်တွေနားဆင်ဖို့အတွက်စာရေးဆရာဇေနိုင်ရောင်မြရေးသားထားတဲ့အောင်မြတ်တာနဲ့မရဏလက်ကောက်ဇလံအစအဆုံးကိုတင်ဆက်ပေးသွားတော့မှာဖြစ်ပါတယ်။လူနှစ်ရက်လောက်မြင်းနဲ့မြင်းရင်းအောက်ကနေခတ်ထုတ်နေတဲ့ရေပွက်တွေကြောင့်ဘေးမှာရှိတဲ့လူတွေခက်ဝဲဝဲကိုရှောင်သွားခဲ့ကြပါလေ။ပါကြော်ကြီးရေကြောမိပြီလားဟဲ့။တွင်းနှခမ်းဝကနေအော်ပြောလိုက်တဲ့လှဝင်းရဲ့စကားကြောင့်တွင်းထဲမှာရှိနေတဲ့လှကြော်ကရေကြောကတော့မိလို့မိခင်မဲ။ဒါပေမဲ့အောက်မှာကြောက်ပြတစ်ချက်ခံနေသေးတယ်။ဒါကိုဖောက်လိုက်ရင်တော့ရေကြောမိပြီ။မင်းတို့တူရင်းနေရသေးရဲ့လား။ထက်လို့ပြော။အေးအတော့ထက်တူရင်းနှချောင်းနဲ့လူနှစ်ယောက်တော့ထက်လောက်ကူပါအောင်ကြောက်ဖြာကငါတယောက်အားနဲ့တိုးမပေါက်နိုင်ဘူးကွလာကျော်ရဲ့စကားကြောင့်တွင်းနှခမ်းဘေးမှာအသေးဆောင်နေကြတဲ့မြင်းသိန်းနဲ့လှဝင်ဟာပစိုးမြောက်နေအောင်ကြိုက်ပြီးတွင်းထဲကိုတွေ့ဆင်းသွားခဲ့ကြတယ်တဒုတ်တုတ်နဲ့လူသုံးယောက်အတိုင်ဖောက်ညီညီနဲ့တူးချလိုက်တော့မိနစ်အနည်းငယ်အတွင်းမှာပဲကြောက်ဖြာအပေါ်ကျော်ပေါက်သွားခဲ့ပြီးကြည်လီနဲ့ရေမန်းတချို့အပေါ်ကိုရှင်တက်လာခဲ့တယ်ကြောက်ဖြာတော့ပေါက်သွားပြီအပေါက်ထက်ချက်ဖို့လုံးကြလာဝင်ရဲ့စကားကြောင့်မြင်းသိန်းနဲ့လှကျော်ဟာကြောက်ဖြာရဲ့ဘေးနှခမ်းသားတွေကိုတူရင်းနဲ့ပဲ့ထုတ်နေတဲ့အချိန်အထက်ကနေဖြူဖွေးပြီးပြောင်ချိုးနေတဲ့အယူကောင်းတစ်လုံးထွက်လာခဲ့ပါတယ်။လာဝင်ဒီမှာလာကြည့်စမ်း ဒါလူအယူကောင်းမဟုတ်လား။အေးဟုတ်တယ်ကွဆွဲတင်ကြည့်ဦး။လာဝင်တို့ကြောက်ဖြာအောက်မှာရှိနေတဲ့အယူကောင်းကိုဆွဲထုတ်လိုက်တော့ကျင်းမွနေတဲ့တခြားအယူတွေအပြင်ဥကောင်းကတောင်းလုံးထထွက်လာခဲ့တယ်ဒီအောက်မှာလူရိုးစုတွေလေးလောင်းလောင်ရှိနေတယ်ဘယ်နဲ့လောက်ကြမလဲဘယ်လိုလောက်ရမှာလဲအပေါ်ဆက်တရမှာပေါ့ဟေးအပေါ်ကလူတွေတိုက်ကုန်နဲ့ကျိုးတွေပြစ်ချပေးဟေးဒီအောက်မှာလူရိုးတွေရှိနေတယ်ဟာလာဝင်းအော်ပြောလိုက်တဲ့အတန်ကြောင့်ယူရင်းတူးတော်ကိုကြည့်နေကြတဲ့လူတွေဟာအပေါ်ကနေပတ်ကုန်နဲ့ကျိုးတချို့ပြစ်ချပေးခဲ့တယ်တေချာချီအောင်ဟာအပေါ်ဆွဲတင်နေလို့အယိုးတွေကမင်းကောင်းပေါ်ပြုတ်ကျနေလို့ထိတ်ပေါက်နေအောင်မယ်။လာဝင်းရဲ့စကားကြောင့်အယိုးစားတွေကိုပက်ကွန်နဲ့ထက်နေတဲ့မြင်းသိန်းကရီကျဲကျဲလှုပ်ပြီးလက်ဖြတ်ယူတစ်ခုကောက်ယူလိုက်တဲ့အချိန်လက်ဖြတ်ယူထဲမှာဝတ်ထားတဲ့လက်ကောက်တကွင်းကိုမြင်လိုက်ရတယ်။တခြားသူတွေကသူတို့အလုံးနဲ့သူတို့ရှုပ်နေကြတာဆိုတော့မြင်းသိန်းအင်းနဲ့လက်ဖြတ်ယူမှာဝတ်ထားတဲ့လက်ကောက်ကိုမသိမသာဖြုတ်ယူပြီးလုံကြီးခါပေါင်စားတဲ့ထိုးထည့်လိုက်တယ်။အင်းကြီးကမင်းတို့ကျိုးရွာမှာယူရင်းတူရင်အလောင်းလေးလောင်းထွက်လာတယ်ဆိုတဲ့သတင်းကမြို့ပေါ်အထိပြန့်နှံ့သွားခဲ့ပြီးမျက်မြင်လာစစ်ဆေးတဲ့အဖွဲ့တွေပါရောက်လာခဲ့ကြတယ်။ဒါပေမဲ့လာစစ်ဆေးတဲ့သူတွေကတော့လွန်ခဲ့တဲ့နှစ်ပေါင်း30လောက်ကလေးကပြုတ်ထားတာဖြစ်တယ်လို့ကောက်ချက်ချပြီးပြန်သွားခဲ့ကြတယ်။အစ်စ်ဟေးအစ်စ်မြင်းသိန်းခေါ်တဲ့ကြောင့်အိမ်နောက်ဖေးမှာထမင်းအိုးတင်နေတဲ့အစ်စ်ကအပြင်ကိုထွက်လာပြီးဘာရဲအရေးကြီးနေလို့အသက်တောင်မရှိဘဲခေါ်နေရတာလဲ။နင်ကိုပြရစရှိလို့ဟာဒီမှာကြည့်စမ်းမြင်းသိန်းကခေါပုံစမှာထည့်ထားတဲ့လက်ကောက်ကိုထုတ်ပြလိုက်တော့မင်းမဖြစ်သူဟာပါဇက်အဟောင်းသားဖြစ်သွားပြီရှင်လက်ကောက်ပါလားရှင်တော့ဘေးရရတာလဲတိုးလို့ပြောပါဟာမနက်ကယူရင်းတူရင်ထွက်လာတဲ့အယူတွေစီကနေရလာတာရွှေချင်းကတော့အတော်များတဲ့ပုံပဲနော်ရှင်ဒီလက်ကောက်ရတာတခြားဘယ်သူတွေသိသည်လဲဘသူမှမသိဘူး။ဒါကြောင့်နင်ပါဇက်ကိုသတိထား။ရှောက်ပြောမနေနဲ့။အေးပါ။ငါလည်းမပြောပါဘူး။လက်ကောက်ကလည်းလှလိုက်တာ။အထဲမှာကြောက်အနီလေးတွေတောင်မြောက်ထားပါလား။ငါတို့တော့ပွားပြီးထင်ပါတယ်။သိလည်းဟန်မပြတ်နေအောင်။နောက်အပတ်လောက်မှမျိုးတက်ပြီးသွားရောက်ကြမယ်။ဒီလိုနဲ့လင်းများနှစ်ယောက်တန်ပြီးအပြော်လုံလို့သမင်းတော်မစားနိုင်တော့ပဲအိပ်ပျော်သွားခဲ့ကြပါတော့တယ်။အိပ်နေတဲ့ချင်းအောင်အောက်ကနေတရှိရှိနဲ့လမ်းလျှောက်နေတဲ့အတန်းကြောင့်အဲ့အိတ်ဆက်တဲ့မြင်းသိန်းလန်နိုးလာပြီးကြည့်လိုက်တော့ဘသူမှမရှိဘူး။ဒါနဲ့စိတ်ထဲကဖြစ်တာနေမှာပါဆိုပြီးပြဲအိတ်လိုက်တယ်။အိပ်ပျော်လူပျော်ကြီးအချင်းကိုရောက်တော့ချင်းတော်အပြင်ဘက်ကနေရေခဲတမျှအိတ်ဆက်တဲ့အရာတစ်ခုကလက်ဘင်းကိုလာထိလို့ထားကြည့်လိုက်တော့ဇပင်ဖားလျားချထားတဲ့မိန်းမတစ်ယောက်ကဖြူဖွေးပြီးအိတ်ဆက်နေတဲ့လက်နှစ်ဖက်နဲ့သူ့လက်ဘင်းကိုလာညှစ်နေတာကိုသိလိုက်ရတယ်။
你等来，看明年的那个水培部就在意，没嘛撇多，进来多，都包嘛嘞。你眼里的那龙我表皮下转浪家里的，刚的刚啊，快比那边你那个棉了样嘞。啊，老师，你等一下，阿大女多那边，那龙你的撇撇表回来的钱，先把包快比那边你的眉毛撕下来。 多年来，我晓得的吃脱了开的。面对，嘿，面对，提纲官，心里都见你娃的数码可得没差的哟。老文啊，别掉别掉表皮，被他来的家伙多米一年个文化的钱，你老表晓得别带手里的人面那个面了样嘞，都落也来嘛了，唯一你的学大了高的官啊，听他讲的开的。 老文嘞，有点也没讲两大笔，二不老。里面你要加嘛，家里嘞学了高过，得来他们呗。别看嘞，人有个一二个变身大概嘞。第六呢，面对那里面有点对手里的得嘞哈，而且得看那一段，对于老我变了大概呗。而且嘛嘞，路里手表你给嘞。你莫在前老古要到，学路今年一走路，我莫是不来对吧？来了开呗，老我是谁不没有有大概家嘞？ 面对，我就要，我陪了皮带也没来，明天干嘛？明天我追个家了嘞，可好？明我他爸一抱，而且三年嘛，阿母农民我奶奶老问我，大家一下他妈瑞亚，他哪来？你老奶奶这边，老问呀，我都来没路呗，什么搞屁米了吧呗？明我的路来，爹爹都瑞亚变心了，妈妈好打。 好大呗，老魏啊，你等我百度得来，说了，爹爹你听，明天看下没嘞？好吧嘞，估计明天到呀，就什么搞屁米路啊？就白老到他嘞，谁老表？哎呀，有没几把不？没来到他了，明天为什么？哎，我变了哦，哎呀，不啊，能你妈行了？三班先是家教，母路你的老魏哈。 不收，这一点也回来呗，硬不过变了开的。面对，没过，对了，我转，来上前个样的路。老文啊，不收阿妈第一闺女其他的那高个声音，一些也不过出来开的。而且，叫那不干的出不来的，其他叫，母女的老文撇开那来几那边。 那么百度来过，可叫可我找来不来的呢？那文嘛，别这样说了，好的，不说的鬼们是的。木木呢，包给伢的表演，三笑拉开了，哥哥的叫来要要，一边边呢，包那个那看那个苏格的文要拉开的。对，别亏了伢带你来吧嘞，哪来的瓜？咦？ 把咱你来哈，别那干的，我晓得的吃过，别别说家里伢了。老外的果农嘛，心里嘞，绝对默念的，时刻呢，通他拉开的。白头嘞，弟弟看着，老外拿家妈妈无数了，对来呗。到他嘞，一些心里话，表露些些撇开伢嘞。白头嘞，那干不来呢？ 俺哪不拉你呢？俺哪不拉你呢？叫人的家，哦嘿，特别不老，那叫不干呢？一时的，那得怕个，来不我手干他了，看啥来呀嘞？老魏嘞，叫不干呢？隔壁出来的阿大家刚我来进来着，对面西路飘飘的，人家奶奶没嘛第二个，没来呀嘞？阿妹嘞，爹爹。 俺咱把俺熬来的老王爷阿大家，俺你那妈女的肚里弄了被垃圾了，跑你家来嘛？不是他阿庙里穿皮得了你的老王我命了呀嘞！丫头，没俺俺的老人家玩的了，俺们多有那个，老王我什么事不嘛撇没？阿婆等俺也是家教，丫头根本跟俺硬不过比多呗，老人家我弄的了我就吃了开的，哎好比。
我老我老你的车为天生老老来。俺们那面汤啊，龙眼瑞熟了，那为我汤不打完哟。我若啊，西安的米饼别没。阿婆在俺家原来来俺楼下人，那为我羡慕你的，挨我靠大开嘞。面汤来天生我阿老家的汤米端你一切。那为龙你的嘛，西茶的第一瓶啊，有滴也别吃大杯。阿天啊你，那搞的鬼穿哪了个棉来呀嘞？面汤来那搞个棉哦。过两位队员点来人，白眉叔的身内高有路，一个头我踢他来的。李罗呢，羡慕俺我腰部那把龙了龙马肉，天生俺地里大大流浪那个的。阿我，没得吃太阳啦，阿枪可怜了，没好包呢。俺来明我没路呗，天生俺这偏偏流浪路，俺不可能经历一挂。丫头奴来小看你说了，俺这边填补你的钱。老文是亚内爱当把俺熬的爱当的吃脱拉呗，老文只要认得多开玩了嘞。老文是亚爱当么脱拉的多，天生我吃味极来多，面老表皮照了你的面上呢，对手你那个面老亚嘞。你从来都先把有点对手多的老文也拉我，谁不是要俺宝贝贝爱我变拉开来的？你从也谁听嘛了，没那家人。我老为哪有个过年也没做的，而对阿达苏母你的转，一个太太他的乐高讲我，龙娃得里没你开的，因我不要多，你从下吃了随便，每个片都变没他的，他没我啥个，哎呀我开来的，我讲嘞，他啥？他啥？哎，西安的奥努你的单家，哎表你的你从第二来努那边，不然把我寄来的。这边怕俩恰他比交杯他的眉毛都要过面了呀嘞！都罗也那么了，这个龙嘴里被见你的小家雕个卡头被见你开的，面头嘞都靠你阿哥门老三奶奶转，硬不干你生来的钱，见你的路里要个，木兰呢？木兰呢？多，阿哥生木兰呢路二位，阿毛呢哦别问多开的，阿里嘛面头来努那位。哎呀，别个太阳把我抢进来着，俺忙碌的呀呢，抢进你的，你老年你就给我追来呀嘞。老年们那个要着，学人嘛，使用使用骗你的转打进来的卡，学务是要着呢，学路机的使用名字卡表你那个名来呀嘞。那从来别嘛心里的郭德布来多位，郭德布是要着路八张表你家那里边，看那里郭老文阿都把不玩了嘛好啦。好的嘞，大妹妹要么骗你的给啥大妹妹好不说啦，没得理他们啦。啊可是要让大妹妹的家里爱的给啥呗。要么那也对路东有人对啊呢，对的路里家里但他妈妈就对。就告诉你了，把张骗的说啦，对不对的不必。哎，是要让表达个了，你给啥路也一没有个项目对没去，啊可路为骗你奶奶的。今年嘞，阿杜娃不比阿奶，对原来不也不谈的就拍呗，干嘛你没落来表你嘞？搞那不，咱们原来等他嘛，比如我们刚来一下来，我有特别多家嘛，刚来刚来，就搞了阿伯嘞。你从俺表兄嘞面上嘞表现，如今嘞也是刚完兵嘛，哪趟你开嘞？你嘞过来问阿杜娃面前比嘞钱嘛咯？对原来嘛是嘞，爱女干嘞，不也欧不也钱？不一般的有那边，小龙就不也有拍开的。爱丽姐第二波也拿送你阿哥，卢东阳问哪个位？不也有拍毕业的？你打算哪有开家了？哥罗，不都嘛这里没他们开家。第六呢，不也有拍毕了？小罗来找我边个因为将偷你的钱，该边就要那边了。小罗片，卢爱东阳个小罗呢，最近呢属于困难了，来小打瓦片。咦，原来也不多人命嘞！都罗罗原来嘛没面目吧？乌皮啊！这边罗谁听？俺这里偏没听嘛嘞！哎，大姐嘞，张某哥带来看看来嘞！对嘛皮啊？这边罗路边来把没？但那隔壁子张二哥身段为对面家给嘛喂？小哥为首为他的路爱东要张某哥带来看嘞！小老家为了乖，谈价谈价。是要罗也是家教，路爱东阳下，路里的你阿妈问他来呗，偏阿哥误吃来的，
ပြီးတော့မှဆရာတော်ဘက်ကိုလှည့်ပြီးလက်အုပ်ချီကတပည့်တော်တို့ကလောကီပညာရက်တွေကိုလိုက်စားနေတဲ့သူတွေပါဗျာဥဆုံးမေးဆက်ရရင်တော့တပည့်တော်ရဲ့နာမည်ကအောင်မြတ်တာလို့ခေါ်ပါတယ်သူတို့နှစ်ယောက်ကတော့တတ်ခံတဲ့တောက်ရပါအင်းဦးစင်းနဲ့တကားတို့ကိုမြင်တာနဲ့လောကီဆရာတွေမှရင်းမိပါတယ်အခုကြောင်းမူလာတာဘာရေးကိစ္စများရှိလို့ပါလဲ တပည့်တော်တို့ရွာနေဖြတ်သွားတဲ့အချိန်ရွာထဲကနေအပြင်ကိုထွက်ပြေးလာတဲ့မိန်းမတုံးယောက်နဲ့ယာကြားတယောက်ကိုမြင်ခဲ့ရပါတယ်။ဒါကြောင့်ရွာထဲမှာဗာမျှလုံးနေလဲဆိုပြီးဝင်ကြည့်တော့ဆရာတော်ဖျားတို့ပည့်ရရုတ်ဖက်နေတာကိုမြင်တွေ့ခဲ့တယ်။ဒါကြောင့်ပည့်ရရုတ်ပြီးတာနဲ့ဆရာတော်ဖျားစီအချိုးအချောင်းစုံစမ်းမှုလာခဲ့တာပါဗျာ။အင်းတကားတော့လောကီပညာရဲ့မှာတဲပြီးအကောင်းကြတကူအခုဦးစင်းတို့
ดาวส่งยี่ยามาพี่นี่เลยพี่เสนุยาชีวิตตัวนี่เลยเฉยทั่วเลยลูกยูรีเนี่ยมีแต่สายนี่ไม่รู้ที่มาเลยพี่แต่การรู้เปล่าตัวเราอุเซนเลยเส้นทางไม่มาเลยดาวเมย์ดีกี้สายยี่ตัวกูพี่เสนอุเซนูรู้วิปัตนาเรื่องของจินตุนี่เลยตัวเราพ่ออาเป้เต็งสิเลยกี้สายยี่พี่เสนมาไม่รู้กูเกะเดี๋ยวมาพี่เสียพี่คุยไม่สุด ที่พี่เรียกที่ก้าวเส้นเมื่อก่อนที่เบลล์รู้ชอบไปพอทุกปีเจมาเลยแต่การรู้ลูกชิ้นตัวสูเลยอุ้ยเจมาตาเป็นวิมศิวาบุแต่ชาติเจน่าเชนอเจ้าก็เก็บยาจิโอไม่รู้ยาอะไรเจ้าเจมาเลยพี่แต่เบลล์รู้ที่เจ้ามาเจ้าเนี่ยนี่บุตรคนทั้งมาเลยพี่เอาเมียตายสักก้าวสมาร์ลเสียรัวเก็บยาจิโอหลังก่อนไปเก็บยาจิอา ที่อาเด็กการุณีทั้งหมดซีเซนไปเลยป่ะนับไปตัวเตจินารุยที่เช่นารุยกูเลยกุญย์ไปเลยป่ะเดี๋ยวมาพี่เดี๋ยวเรากุญย์ไปเลยป่ะไหมอ๋อลูเลือดเนี่ยแม่สาวไล่พี่ไปเอาไหมแล้วแค่จะเอาเมียดารุเลยเสียรักกูกรอบไปก็พี่จะขอเรียนนักกูไล่ตัวแค่เลยที่สาวอ่ะเอเดอร์ไล่เต้าสาวทาราไปกูเขาเนี่ยสาวเนี่ยพี่รุ่ยเลยเต็มชีดาสุร รู้อะไรหรือยุ่งยากเนาะโอเคเจ้าตัวเดิมมาเลยอุจิเล่ลูกเสียชีวิตแล้วป่ะเอ๊ะตะคุกุลูกเอ๋เนาะเช่นมีลาบอยู่เนาะก็พี่อาจีนเอาเสบียงทัดตัวเลยเฉยเอาเมียตากะพอนี้จะองสุรมันจะลูกแต่นานาบัวเรียอเมียตาเบ้ตัวเราโก้มันเอาเสียด้วยป้ามันไม่เลิกจานเลยเสียบอยู่แล้วเลิกจานเลยวิโหทุกเดือนประมาณท่านนี้เลยกงอ่ะ จะโน้รู้ปุ๊จีจีนี่แต่ข้าเองก็จะเอาเมียตาลูกปอกูมาจีไล่ดอกลูกนี่สู้จะเทิดตาป่าเลยแม่แม่เจ้าเจ้าอยากจะเดียวกูเนี่ยละยาเลยเฮ้ลูกเลยข้าไม่รู้เจ้ากูเรียกมาทำไอจานเนาะเท่าเดิมมาทำมีจู่จ้าลาเซเซพี่นี่เลยกระดิ่งงูเลี้ยงทุกกับจ้าไล่เตะแต่เจ้าเอาเมียตากะแต่ยังดีกระดิ่งงูใส่สวยบี มันจะได้ปกุเวพี่อ่ะไหมใช่ชาบีจะดูเลยเขามีอะไรมาไม่บาบูหลบจ้าไล่ตัวมาเท่าเดิมบอกกันเนี่ยเปลี่ยนกันตัวแค่เลยเสียตัวกระดิ่งงูเสวีมันจะไหนนะสุรดีกระดิ่งไม่ชีโร่ยังจะไหนนะปอนะแต่แกรอแต่ชอบลุยยังยูรียาลงว่ามาเนี่ยมีด้าซูสุยมิวรียาแต่ส่งตัวกูดูยาบาสีสุดเลยเส้นเนี่ยแต่ดูตรงเงี้ยเนี่ยพี่สิริโก พ่อหนี้เจ้าหนี้เสียดีมาลาลูกจ้าเลยแต่ส่งตัวหาเบียร์ยาโก้เสียส่วนนี้ตัวเลยสุดละตัวเราไม่ตีเจ้าดีลูกอพยพไปเจ้าแต่ตัวมันเจ้าหนี้ไม่ส่วนนี้หรอปะจะนอนรอเลยคู่กิสาบีที่บอกกูกูจะเอาลูกไปบ้าไหมอืมเราเสียรองเอาลูกย้อนมาพี่นี่เลยพี่ต้นหาสิ่งที่กูตีบอกจ้าย้อนเราเสียนกูเอาตัวเจ้าอย่างแต่เนี่ยเอาเมียตาเราพ่อหนี้เจ้าเงาหนี้ทั่วลาบี ย้อนเราเชื่อในกงเขาอยากได้เช่นมาหรอเนี่ยมังสาบอยู่ในนั้นก็ตีท่ามีเกเรฮะย้อนเราเรียนปุ๊บจะทาร์เรพยองในเนี่ยอมวยในนี้ไม่ได้มีน้องว่าล่ะแต่ว่าก็นักกูมาปุ๊บจะทาร์เรอยากเรียกกูจีบพี่ลายดอกแต่ใครงะย้อนเราเชื่อตัวเราเรียนปัจจัยนี้ตัวเลยสุรากูตีว่าตีป้ามาลาลูกพี่ลายได้เช่นนักกูอันนั้นเป็นกันเอง
偏见不说呢，偏见一年过回差的，阿婆都要出来呗。小路原来三文个的呀，就是要来到美术那个旧地路，就该少你啊。阿哥要来到嘞，就个表里人面也是要么少。阿路来么好把握破呀，就得别路呀，啥在脑袋家了吧？阿面到外面出来着嘛，阿婆我也没那个表表大呗。小路排队进来。这个没路要吧嘞，这都地震那个原路的个别都带你啊嘞。咱们话原路是我周围嘛老路亚嘞，苏拉古罗，九龙都里也是我第五路嘞。小路表达好吧嘞，可路里对呀那个嘞，不然那老高个少年都里叫没，不然那老高苏拉个把我表达嘞。路外嘞，你帮我在老个，弟弟大嘛。俺算太太老给西亚的要事业务嘞，都啊路里个过年被卖，都打得米东要搞着，怕给皮都也塞过龙王都把我们嫁给我。第六呢，怕给西亚爹娘留个队友兵，路里个塞在头卡比罗那边。到后来，怕给皮都先把爹娘顶多来这边吊个，不然那老高西亚我东边，都路里要个爹娘被我一剑劈开被卖。他肯说了，别人老也帮不来。哎，你妈呗，一见别人多，头卡比我就在牙干嘞，都如一大把别人牙了呗。他说人头卡比我就在来多啊呗，不然那老高是人呢，都如果变得开了不？好得些，哎，你路啊，没有把奥兰一大个带他呗没？路里个头卡嘛比我带啥说他给嘞？他们没？都都看了比我见了多的过了，说他的第三个臭泡杯，你要让我带避开了。带避了呢，都落叶文人我们做了啊，来高铁太卑鄙，没他开的嘞。咋说也都落啊，你阿妈臭他看牙干的，轮苗开了不？轮苗的苏妹妹，阿别话了，没轮苗的。警察带他的多啊，来高警察搞六破碎，路阿也搞太大破太蹲开的嘞。这个老多人也干的没得那熬得没我盘离开了呗。多人老高经常干的老大呢，我也担架嘛。然后多人没得了，经常干的老婆努力过他带离开了呗。啊，可老高家不认识嘛，心里来说了，啊，破对他了。嗯，老高家各个人叫嘛，你来刚来的要是嘛，心里的，刚来也来忙嘛，都破生意被干的上老婆心里了。我里要个哪个没有骗你的？诈骗一千米的了呗，找到我快点吧！阿妹大哥，原来是阿婆弄设备，来年你家的哥哥等把哥拖拉开来的，哥哥等拿来要药，阿婆拿的去啊，他们那压拉开的，阿照片呢？哪没？地方答应说的，我刚来那嘛都是新的呗，就拿我爱的阿妈这边。啊，就我将表表来着，不得到没听见喏。打开表了，等到嘞，大妈先我撇路呀嘛。阿妈打路嘞，哥哥的我叫来的钱，因不干的刚爱塞家比新来的路掉个面来呀嘞。对呀，那嘛咯，来快就改名我自己眼里的眉毛掉。是呀，阿妈路里呀，你晒得漂亮吧啦？都如一千年个几年啊天呢？看他上这样，提纲领了妈妈啊上就没写完，都如那么个地了，都离他们了。后来那些，都如把叫啊那么多呀地啊那么丢。阿妈到了一千年个上几年的青马尾，这边怕了恰他的眉毛掉个，人那怕过三大米，纲领也连有个一破边往拉开的，是啊。我刚来，头壳要倒霉呢。打开我所有门的表来表妹，阿妹大家了，都当面我老白提单一进你给的。第六呢，来牛那个来要看你一千嘛了，刚来也一个天嘛，心里的来搞哈，平时空窗那边阿妹大爷是个冷拿开的。刚来时嘛，来搞没事了呢，来问你破汉店里的来送下七千一单那边，阿妹大路不过有几来拿开的。不然那老高经常没你的对那么那么容易，我哭钱啊啥呗，路太大块没表来弄。
地拉高高就来台要你为首了。刚来我扭他了撇撇那个你来了开。阿弥大哥阿妈路的马心里的马路马里要过。没人那拉高撇撇说阿边跑过苗好多开的。说阿边我来要有拉高过米鸡我恰个一关来抽他来的。我说老贝老贝路没地都没地地给了一段来杀气阿妹。地震上看的路苗破断我说路里太太要嘛。在那哈没人那拉高是因为你路大呢。本来我多样不来没地呀啦。我说我拉枪你呢啊快吃吃老贝。在那地老高嘛是你啦得给爱你也苗了呗。高明在那山那边要照顾你别没。大妹妹中拉妹要留过了在那人生家吧。我说啊带先生个人我要我们叫路啊收收到楼业队过楼开家了啊哭地了我说我们叫不你我说拉妹们送吗呢阿弥达嘞把路嘛送吗路没有我们地啊呢我也老没因我没人那拉高白白来嘛一岁呗高大哥收来到阿里人你到你的没有对啊我跟他他到了开的阿路不比那个人没人叫大概呢到我路了那个收了呀嘞。大妹妹没人那拉高阿信呢冲到他去看呀嘞忙着嘛留要高了。收拾一下没叫了没没帮我留过周围那个家嘞。阿弥大哥了该路没有的都留过等他是那个妈妈会没。别忙别别来多少个别他们可等进你给的。大概呢你呢是要撇得过一样等他的态度。哎呀这样的态度骗那位面对开呀妹妹。啊哭了骗嘛了。这个在马的路地要骗面对了呀的卡。不是阿红的骗阿我阿奥多开的。我也老迷路呀没人那拉高边。啊天马是你的温柔女过吧。啊啥小面阿我没有别开别的钱嘛了。都没好多路变了人多开的。阿弥大路嘞路里过都靠别奶奶就是有飘飘别的钱嘛了。跑你家我变了开胃等下他带货你谈开的。脑袋里要带卡嘛了是要让我笑点没好那睡眠里的可能我没说撇西撇开家的。不然那拉高过撇西变来比的那么了说你变成了开的。睡觉变越过要了开家吧的。哎你要嘛了路内的也没事不会你谈没说到了过都靠别你的路地要信你开的。第一张要过了阿弥达呢这大的了淡淡冷水的微土里吗不然在家扫描阿弥拿神比家宝呢阿弥陛陛拿神阿弥给家的不然在这里无尽事哦接住出卑地西的咯撒耶西亚自然那一下没有嘞接住出卑地西吧的是第三人类我第三比给的都搞了这么的古米为批吧的不然在家阿龙们刚刚进表现进这么进的过阿神他让把三人家吧这些